ไอ้ไอ้ปฐมาต้องไอ้ฐาเสฉีหญีหญีดาวเปียวปะมั้ยแต่คราวนี้จ้ะรู้สิดูมาจิฐาเสฉีเลดิอ่ะไม่หล่าอูปอเนาะไม่หล่าอูฐาก็ดิเสหญีทาล่ะนี่ไอ้โหพอฉีอ่ะตีนๆตีนๆเลยมั้ยออกฉีอ่ะตีนๆตีนๆเลยมั้ยไอ้ห่าอูปอเนาะเบหาอูหญีอ่ะมันไม่ติดอยู่ติดได้มั้ยล่ะเบหาอูหญีอ่ะมันไม่ติดไอ้ห่าอูตีโพด้วยดิเสียดูมาฉีอะอย่าง3မျိုးตัดทาเลยเนาะดูมาอวาແມ່ອັດຊິມາມາຈີທີ່ອັດຊິຊິຍາຈາລະໃຫ້ດາແຊ່ເຍທີ່ເບອອກກະນີ້ဝင်ຕົວແດ່ນໍອແມ່ຊິໂອຈາລະດິເຊທີ່ອະປໍມາອະປໍອານີ້ລາແຄ່ແດ່ອາວາຈາລະທີ່ອອກຂະກະນີ້ຕົວແດ່ຊິເອີ້ລະຊິຫນີ້ບໍ່ຊິຫນີ້ຈິນແດ່ສາອະດິກະລະອ້າຍໂກຍແຍຊິແລ້ນຍ້ານນີ້ຫາດີດາແຊ່ເຍເບເນຍມາເບຊິຊິແດ່ສາອຍິນຕ້ອງຕິຍາມາເນາະເອີ້ລະດີອະປໍລະດີອະປໍອັກກໍທູອັບປາກໍທູແດ່ລາຍບໍອ້າຍລາຍຫາດາແຊ່ເຍປະມານນີ້ແດ່ຖິນແດ່อ่อประมาณนี้แหละเนาะอํานันเนาะไม่รู้ตัวออกมาเนี่ยมันทาเนาะกูฮะฐาเสฉีลั้นจองอ่ะตั้วล่ะมันตะงันตีมากว่าเบฉีโอตีนนี่แหละงาเบเนี่ยเอาชั่วอ่ะมั้ยสอตีจ๋าเลยอ่ะจองฉีลั้นจองโหมัดทาเนาะแง่นั้นมัดทาจ้ะดิฉันละตะคามาไม่ใช่เปียพอเลยตะมี้รู้อะกูจ๋าတော့ပြောပြมั้ยดีอปอฉีดีอ่ะนี่ဝင်ลาได้ฉีดีตัวออกมานี่อ่ะฐาเสရဲ့ဒီကိုလိုက်တဲ့ฐาเสရဲ့ออกဖက်มายောက်သွားတယ်သူကเนาะตัวใส่ဝင်သားမို့ကောင်းတယ်ဟောဒီမှာကြည့်ဒီချဲရဲ့မျက်နှာချင်းဆိုင်အရှိဒီအောက်ဖက်ကနေဝင်လာတဲ့ခြေတီးเนาะဒီခြေတီးအောက်ဖက်ကနေဝင်လာတဲ့ခြေတီး तू အရအပေါ်ရောက်ตัวဒီမှာရောင်းမြန်ဖြစ်သွားတယ်ဒီအရှိမှာเนาะရလားအပေါ်ခြေရောအောက်မှာနေတယ်အောက်ကခြေရောအပေါ်မှာနေတယ်ဒါဆိုရင်ဒီဘေးခြေရောဓာတ်ဆက်ရဲ့ဘေးကခြေရောဘေးမှာနေတယ်မှတ်ထားနားလဲပြီเนาะအဲ့အဲ့ခါကြတော့မှာကိုကဓာတ်ဆက်ကိုလိုက်တယ်ဆိုရင်ဓာတ်ဆက်လိုက်တဲ့အခါကျတော့လေမှန်မှန်ကန်ကန်လိုက်တာဓာတ်ဆက်ကိုဥမာ11ကိုဒီပိုင်းလိုက်တယ်မဒါ lining ကတ်ထားတယ်11ကိုပဲထားလိုက်ပါတော့เนาะအဲ့ဒါဆိုရင်တမီးတို့ကဒီလိုမျိုးတစ်ခါလေးကျတဲ့တင်တန်းသူတွေဒီလိုလိုက်တယ်ပြီးဟိုပေါ့ဒီကျတော့မတိလိုက်တာပေါ့เนาะဒီကျတော့အမြန်တဲ့ဘယ်ဘက်ကလိုက်လို့ပြောပြီးမဲ့သူကတိယူမထားလိုက်ဘူးဒီဘက်ကလိုက်ရင်သူကမှားတယ်မြန်တဲ့ဓာတ်ဆက်လိုက်လို့ရှိရင် lining ကတ်ထားတဲ့ဘက်ကမလိုက်ရဘူးပိတ်စားဘက်ကလိုက်ရမယ်ဟုတ်ပြီเนาะရတယ်เนาะပိတ်စားဘက်ကလိုက်ရမယ်အတဲ့ဘက်ကလိုက်ရမယ်ရောင်းမြန်ဘက်ကမလိုက်ရဘူးเนาะပိတ်တဲ့ဘက်ကလိုက်ရမယ်အဲ့ဒါမှဓာတ်ဆက်ချီလိုက်တာမှန်တာเนาะยาเลยเนาะปิ๊ซ่าเนี่ยเบเบ็กก็ไล่อ่ะมั้ยอะเตเบ็กก็อะมาเบ็กก็ไล่อ่ะมั้ยเนาะปิ๊ซ่าเนี่ยเบี้ยวเมียนเบ็กก็ไล่อ่ะมั้ยล่ะไล่อ่ะเนาะเอราหมัดท้ามั้ยปี้ได้คาจายินโกอ่ะဒီมาปะดาเซ่ไล่တယ်ไล่รู้ฉิงตึกละอวาฉีติติเฉออ้อมมาท้าเลยบะลุผิดละเลยอะบอมาบอเลยตึกละอะแนฉีติติเฉออบอมานี่แหละทูลาเคไปมั้ยตูอ่ะอ้อมมายောက်ตัวตึกละဒါဆိုရင်ဘေးချီကဘေးမှာရှိတယ်ပေါ့အဲအဲ့ဒါမှတ်ထားပြီးလို့ရှိရင်ကဲကိုရဲ့အချီကိုစစ်ကြည့်စစ်ကြည့်လို့ဘယ်နေရာမှာတင်းလဲတင်းတဲ့နေရာဆိုရင်ဟိုဟိုအချီကအရန်တင်းနေတယ်ဆိုရင်ကိုကအပေါ်ချီတင်းနေတယ်ဆိုဟိုက်အောက်ကဟောက်အောက်ကဒီမှာဝက်ဥလေးရှိရလေနောက်ပြီးသေချာရိုက်ပြလိုက်ဒီမှာဝက်ဥလေးရှိရနော်ဝက်ဥလေးရှိရအဲ့ဟာလေးကိုနည်းနည်းတိုးပြီးညော့ပြီးအဲ့တော့ကြက်ပြီးဟိုကခြောင်ပြီးတစ်ခုခုလုပ်ပြီးနော်ညော့နေတယ်ဆိုရင်တင်းလိုက်နော်အရန်ချောင်တယ်ဆိုရင်မလုပ်မလဲဖြက်ပြီးလိုက်အေးအဲ့လိုမျိုးသူကအမျိုးမျိုးလုပ်လို့ရတယ်ဒီဓာတ်ဆက်ချီမလှအောင်လှတယ်ဆိုတာဒီကွက်ဥလေးဒီအလှဲ့လေးအလှဲ့လေးဒီဘေးသားမှာဆိုရင်ဒါဒီဘေးသားမှာဆိုဒီအလှဲ့လေးပေါ့နော်အဲ့ဒီအလှဲ့လေးပေါ့အဲ့ဒီဟာသုံးခုကိုပဲသူကလှဲ့ရလားရလားအဲ့ဆိုချီညှိတက်ပြီးပေါ့အဲ့ဆိုရင်ကိုဘဲချီမလှအောင်လဲမလှတဲ့ချီကိုရှော့ပေးတာတို့တင်းပြတာတို့အဲ့လိုလုပ်လို့ရတယ်เนาะยามเนาะฐานะฉีอาจารย์โหชี้ปะไปอ่ะดิโอเคเนาะแต่เชรุติมาสุฐานะผุท้าได้มาหลุเลยสอโหอ่ะตินนั้นธุรีဖြစ်တဲ့အတွက်ကြောင့်မဟုတ်အသားရေအောက်သားရေပါတော့ပါစို့ရလားရကြလားโอเคโอเคအဲ့ဆိုရင်နားလဲပြီเนาะ